ສຸດຍອດມາກ ມີແຮງຈິງໆ. ມື້ນີ້ກໍໄດ້ມີໂອກາດເນາະ ຊິມາຖ່າຍເບິ່ງ ເກັບພາບຄວາມຊົງຈຳ. ຕອນນີ້ກະເພິ່ນກຳລັງຂະຫຍາຍເຮັດທາງໃໝ່ເນາະ ທາງເມືອງນອງໄປຫາເສັ້ນເມືອງໂຕ້ຍເນາະ ເມືອງນອງ ເມືອງໂຕ້ຍ ແຂວງສາລະວັນເນາະ. ດຽວນີ້ກະເພິ່ນກຳລັງເຮັດແລ້ວເນາະ ນີ້ເສັ້ນທາງນີ້ ຖ່າຍເບິ່ງເນາະ. ສາຍຕາທີ່ເຫຼັ້ງໄຫຼ ລົດຕິດເນາະ ເພາະວ່າເພິ່ນຍັງບໍ່ທັນເປີດເນາະ ເພາະວ່າເຮົາຍັງບໍ່ຮອດເວລາຊົ່ວໂມງທີ່ເຂົາ ດຽວນີ້ກໍເພິ່ນກຳລັງເຮັດທາງເນາະ ທາງເພິ່ນຂະຫຍາຍເນາະ ເພິ່ນກໍຈົກເອົາເນາະ ໄດ້ລົດຈົກເນາະ ນີ້ເນາະ ລົດເພິ່ນບໍ່ໃຫ້ໄປເນາະ. ລົດແຊງນີ້ ຈອດໄດ້ໄວ້ລະ ດີນະ ເປີດຫາກໄດ້ເວີ. ດຽວນີ້ກໍເພິ່ນເປີດແລ້ວເນາະ ເປີດຮອດຊົ່ວໂມງທີ່ເພິ່ນເປີດແລ້ວເນາະ 18 ໂມງ 18 ໂມງເນາະ ບໍ່ແມ່ນ 18 ໂມງ 17 ໂມງ 17 ໂມງ 00 ເພິ່ນກໍເປີດແລ້ວເນາະ. ນີ້ເນາະ ລົດລົງເນາະ ລົດຫຼາຍ ລົດເພິ່ນໃຫ້ໄປເນາະ ເພາະວ່າເພື່ອຄວາມລະມັດລະວັງເນາະ ເພື່ອຄວາມສະດວກສະບາຍຂອງຜູ້ເຮັດທາງເນາະ ຜູ້ໄປເນາະ ນີ້ເນາະ. ດຽວນີ້ກໍລົດຈັກລົງແລ້ວເນາະ ນີ້ເພິ່ນ ພຸ້ນເນາະ ຈັກລົງແລ້ວເນາະ ເພິ່ນກໍເປີດແລ້ວເນາະ ນີ້ ໂອ້. ເກັບພາບເພື່ອຄວາມຊົງຈຳ. ເພິ່ນຊິເຮັດທາງໃໝ່ ໄດ້ເກັບພາບ. ໂອ້ ແນ່ນອນ. ແສງສຸດທ້າຍ. อะไรประสบ ຢູ່ກໍຄິດເຖິງ ຢູ່ໆກໍຮ້ອງໄຫ້ ຢູ່ໆນ້ຳຕາຈະໄຫຼ ໃຫ້ເທີນັ້ນຍ້ອນຄືນມາ ຢູ່ໆແຄ່ນ້ຳຕາ ຢູ່ໆມັນໄຫຼອອກຕາຂອງ ສັນ ສັນຄິດເຖິງເທີເຫຼືອເກີນ ຢາກຈະເດີນນຳເຂົາ ຢູ່ໆຂ້ານ້ຳຕາ ຢູ່ໆຂ້ານ້ຳຕາມັນໄຫຼອອກມາ ຄິດເຖິງສັນເຫຼືອເກີນ. ລອງ ອ້າຍລອງ ອ້າຍລອງ. ໄກ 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 ໄກຕີ ໄກຕີ. ເກັບພາບຄວາມຊົງຈຳ ເພິ່ນຊິເຮັດທາງໃໝ່ເນາະ ນີ້ເລີຍເນາະ ເທິງເລີຍເນາະ ເພິ່ນເຮັດ ນີ້ເລີຍ ເອີຍ ເພິ່ນເຮັດທາງໃໝ່ອີກເນາະ. ລົງຊື່ລົມນີ້ແຫຼະ ທາງເກົ່ານີ້ ນີ້ເກັບພາບເພື່ອຄວາມຊົງຈຳໃນມື້ໜ້າເນາະ. ໂອ້ ທາງ ໂອ້ ເອີ ໝອກຍາມເຊົ້າ ເຈື່ອນຕະຫຼອດເນາະ ທຸກປີດິນເຈື່ອນ ເພິ່ນກໍເລີຍເຮັດທາງໃໝ່ ແປງ ຢູ່ໆ ກໍມາຫາ ຢູ່ໆ ເລີຍ ຕາຂອງ ฉัນ ຄິດເຖິງເຫຼືອເກີນ. ຖ້າຄລິບນີ້ມີປະໂຫຍດ ຢ່າລືມກົດໄລ ກົດແຊ ແລະ ກົດຕິດຕາມທຸກຊ່ອງທາງທີ່ຕິດຕາມເຮົາ. ຂໍຂອບໃຈ.